ມື້ນີ້ກໍວັນທີ 30 ກໍລະກະດາຄົມ ພຸດທະສັກກະລາດ 2564 ກະມື້ນີ້ກະມີງານໃນຝ່າຍຂອງສາທາລະນະສົງເຄາະ ກະເປັນຕົວແທນຂອງອຳເພີບຶງໂຂງຫຼົງ ທີ່ຊິໄດ້ໄປເອົາພັດລົມທີ່ໄດ້ຮັບບໍລິຈາກຈາກວັດຕ່າງໆ ເພິ່ນກໍໃຫ້ເອົາໄປມອບໃຫ້ຢູ່ສາລາກາງຈັງຫວັດ. ກໍຈະມີຄະນະສົງແປດອຳເພີເປັນຕົວແທນຂອງແຕ່ລະອຳເພີ ກໍມອບອຳເພີລະຫ້າໂຕ ກໍຊິໄດ້ໄປທຳໜ້າທີ່. ພັດລົມກໍບາງສ່ວນທີ່ເກີນມາກໍຄົງຊິໄດ້ເກັບໄວ້ ເກັບໄວ້ແລ້ວກໍບໍລິຈາກໃນໂອກາດຕໍ່ໄປ. ມື້ວານກໍທາງພະຄູຍອດ ຄູປັນຍາ ສາລະໂກສົນ ແມ່ອາຈານເດັ່ນ ວັດຫ້ວຍລົມ ກໍບໍລິຈາກໂລງສົບກັບສຳລັບຜູ້ທີ່ເສຍຊີວິດຈາກເຊື້ອໄວຣັສໂຄວິດ-19 ກໍບໍລິຈາກໄວ້ກັບອົງການບໍລິຫານສ່ວນຕຳບົນທ່າດອກຄຳ. ກະນາຍົກເພິ່ນບໍ່ໄດ້ມາ ກະມາແຕ່ຮອງນາຍົກ ກະເລີຍມອບໃຫ້ຮອງນາຍົກ. ທາງບ້ານເຮົາກະມີອັນຄູບາກັນຍາ ເພິ່ນກະບໍລິຈາກມາ 1000 ແລ້ວກະອາດຕະມາກະບໍລິຈາກ 500 ເອົາໂລງໜຶ່ງ. ຍັງບໍ່ໃຫ້ຫຼາຍດອກ ບໍ່ຢາກໃຫ້ຄົນຕາຍນະ. ເອົາໄວ້ເພື່ອໃຊ້ແນວອື່ນ. ໄປງານສົບຂອງແມ່ພົນ ພົມຈິນດາ ພົນເນາະ ເພິ່ນເອີ້ນວ່າຄູບາແຊມເນາະ ຍາຍພົນເນາະ ຍາຍພົນ ພົມຈິນດາ ເພິ່ນກໍນິມົນພະຜູ້ໃຫຍ່ໄປຫຼາຍ ພະຄູຍອດ ພະຄູໂສພິດ ອາຈານເສີມ ພະຄູຊຽນ ພະຄູໝອນ ອາດຕະມາ ແລ້ວກະພະຄູບາອາຈານບ້ານໜອງໂຮ ຝອຍລົມ ໂຊກອຳນວຍ ເພິ່ນກະຖວາຍປັດໄຈມາ. ເປັນພະຄູນີ້ກໍຊິໄດ້ຫຼາຍແດ່ ໄດ້ 3800 ບາດ ໄດ້ 3800 ແຕ່ເພິ່ນກໍບໍ່ໄດ້ລະບຸມາວ່າໃຫ້ເປັນສ່ວນກາງຂອງວັດຈັ່ງຊີ້ນະ ເພິ່ນກໍຖວາຍເປັນສ່ວນໂຕ ແຕ່ລະອົງແຕ່ລະອົງໄປ ກໍເລີຍມີເງິນທຳບຸນຖວາຍພະເນນເຮົາຜູ້ລະ 500 ແບ່ງກັນໄດ້ຜູ້ລະ 500 ຈົວວ່າເຮັດງານຊ່ອຍຢູ່ ຄູບາເພິ່ນກໍທຳໜ້າທີ່ຂອງໃຜຂອງມັນໄປນະ ກໍກິດນິມົນກໍບໍ່ໄດ້ໄປ. ບາງທີຖ້າຊິປ່ຽນໃຫ້ໄປກໍຊິເສຍສັດທາຂອງໂຍມທີ່ເພິ່ນນິມົນເຈາະຈົງເຮົາມາ. ປີກາຍນີ້ມີຂໍ້ອ້າງວ່າບໍ່ສະບາຍ ໃຜມາມົນກໍບໍ່ຢາກໄປ ຂ້ອຍກໍໄດ້ ເງິນກໍບໍ່ຢາກໄດ້ເນາະ ມັນບໍ່ສະບາຍ. ແຕ່ວ່າປີນີ້ກໍສຸຂະພາບດີຂຶ້ນແລ້ວ ກໍຈຳເປັນໄດ້ໄປ. ບາງທີໂຍມເພິ່ນນິມົນສະເພາະເຈາະຈົງມາ ກໍຕ້ອງໄດ້ໄປໃຫ້ເພິ່ນ ໄດ້ຫຼາຍແດ່ກໍຖວາຍທຳບຸນນຳໝູ່ຄະນະ ກໍເລີຍໄດ້ໂອກາດຈ່າຍຄ່າອິນເຕີເນັດ 632 ບາດ ແລ້ວກໍຈ່າຍຄ່າໄຟວັດ. ເດືອນນີ້ຄ່າໄຟຖືກລົງ 2200 ກວ່າບາດ, ເດືອນກ່ອນນີ້ 3000 ເດືອນນີ້ 2200 ກໍຖືວ່າຖືກລົງ ຖືວ່າຖືກລົງ. ໄດ້ຄຸຍກັບອັນພະຄູຢູ່ບ້ານໂນນສະອາດ ກໍເລີຍຖາມຄ່າໄຟເພິ່ນ ພະຄູ ຄ່າໄຟວັດພະຄູຫຼາຍປານໃດ? 200. ໂອ້ ຂ້ອຍກໍວ່າ ເອົ້າ ຄືດີແທ້ ຂ້ອຍວ່າ 200 ຕັ້ງແຕ່ສະໄໝຕະກີ້ເດ້ ວັດເຮົາ ສະໄໝນັ້ນຕະກີ້ກໍໄດ້ 200. ດຽວນີ້ວັດໃດກໍ ບໍ່ຫຼຸດພັນຫັ້ນນະ ບໍ່ຫຼຸດພັນ. ແຕ່ວ່າວັດເພິ່ນກໍ 200 ເພິ່ນກໍຈຳພັນສາຮູບດຽວ ແລ້ວກໍອີ່ຫຍັງກໍບໍ່ຄ່ອຍໄດ້ໃຊ້ຈັ່ງຊີ້ເນາະ ແລ້ວກໍບໍ່ຄ່ອຍໄດ້ໃຊ້ນຳແດ່ ບໍ່ມີການກໍ່ສ້າງນຳແດ່. ຂອງເຮົານີ້ກໍພະກໍຢູ່ນຳກັນຫຼາຍແດ່ ແລ້ວກໍໃຊ້ໄຟຟ້າໃນການກໍ່ສ້າງ ກໍສິ່ງທີ່ຈຳເປັນຕ້ອງໃຊ້ ອັນນີ້ກໍຕາມອັນນັ້ນຫັ້ນແຫຼະ ຕາມເຫດຕາມປັດໄຈໃຊ້ໄປກໍບໍ່ເປັນຫຍັງ ວ່າແຕ່ມີພະມີເນນມາຢູ່ນຳ ໃຊ້ໄປໂລດ ໃຊ້ໄປໂລດ ແລ້ວກໍທຳປະໂຫຍດ. ອັນນີ້ເຮົາກໍຍິນດີອະນຸໂມທະນານຳໃນສິ່ງທີ່ເຮັດທີ່ທຳຫັ້ນລະ. ກໍມີຂ່າວມາວ່າທາງເຊເວັ່ນດົງບັງ ກໍມີພະນັກງານຂອງເພິ່ນຕິດເຊື້ອໄວຣັສໂຄວິດ-19 ແລ້ວ ຈັກໄປຕິດຢູ່ໃສ ແຕ່ວ່າໄດ້ຂ່າວວ່າໄປເຊກາ ໄປເຊການຳ ແລ້ວກໍມີອາການຫວ່າງສອງມື້ຫຼັງຫັ້ນລະ ມີອາການໄອເຈັບຄໍແດ່ ແລ້ວກໍຈະມູກກໍບໍ່ໄດ້ກິ່ນ ບໍ່ໄດ້ກິ່ນ ກໍໄປກວດ ກໍຕິດເຊື້ອໄວຣັສໂຄວິດ-19. ທາງເຈົ້າໜ້າທີ່ເພິ່ນກໍປິດເຊເວັ່ນເລີຍ ເຊເວັ່ນ ອັນ ໄອ້ອີ່ຫຍັງເກາະ ອັນກາແຟກໍປິດ ປິດ ເພາະວ່າມັນລະບາດໄວ ອັນນີ້ກໍໄດ້ ກໍຈຳເປັນຕ້ອງປິດ ແລ້ວກໍຂ້າເຊື້ອໂລກຕ່າງໆເລີຍ. ເຮົາກໍລະມັດລະວັງ ໃກ້ເຂົ້າມາ ໃກ້ເຂົ້າມາເລີຍເດ້. ຈັກຊິຕິດຄືບໍ່ຕິດນີ້ ຄັນຕິດກໍຈັກຊິຕາຍຫຼືຍັງ ຂ້ອຍກໍໄດ້ ຈັກຊິປົວໄດ້ບໍ່. ກິນຂີງກິນຂ່າອີ່ຫຍັງຫັ້ນແຫຼະ ກໍກິນສະໝຸນໄພໄປ ຖ້າບໍ່ສີດຢາວັກຊີນກໍໄດ້. ຜູ້ເພິ່ນບໍ່ໃຫ້ມາໃກ້ດອກ. ຜູ້ບ້ານເຮົາເພິ່ນຮັກສາຄືຫຍັງ. ແມ່ນເນາະ. ຈັກແລ້ວ ຜີກໍຍັງເຂົ້າຄົນເດ້ດຽວນີ້ ຍາກໝໍຜີອີກແລ້ວ. ຜີຍັງມາ ຄັກຢູ່ໃນບ້ານເຮົາ ໂຄວິດນີ້ອາດຊິບໍ່ມານະ ຜີມາແລ້ວ. ກໍຄົງຕ້ອງລະມັດລະວັງ ແລ້ວກໍຄຳນຶງໄວ້ວ່າມັນອັນຕະລາຍ ແລ້ວກໍບໍ່ແນ່ວ່າເຮົາຊິຕິດເຊື້ອ ຫຼືວ່າໃຜຕິດຈັ່ງຊີ້ເນາະ ມີເນາະ. ຈັ່ງໃດ ຄວາມເປັນຄວາມຕາຍມັນກໍໃກ້ເຂົ້າມາແລ້ວ. ຄວາມເປັນກັບຄວາມຕາຍ ກັບຄວາມຄິດຢູ່ໃນຈິດໃຈນະ ສະຖານະການພາຍໃນໃຈ ກັບສະຖານະການພາຍນອກ ສິ່ງແວດລ້ອມລອບຕົວນະ. ດັ່ງທີ່ຄວາມຄິດຫຼາຍຢ່າງ ຄິດຫຼາຍອັນຫຼາຍແນວ ຄິດລັງເລ ຊິເຮັດດີບໍ່ເຮັດດີ ຊິເວົ້າດີບໍ່ເວົ້າດີ ຊິຕັດສິນໃຈຈັ່ງໃດ ຫຼາຍອັນຫຼາຍແນວ. ເວລາກໍຜ່ານໄປ ແຕ່ພໍສະຖານະການລອບໆດ້ານມັນບັງຄັບເຂົ້າມາ ບັງຄັບເຂົ້າມາ ກໍຈຳເປັນຕ້ອງຕັດສິນໃຈເອົາໃຜເອົາມັນ ຕ້ອງລະມັດລະວັງຂອງເຈົ້າຂອງ. ໂລກກະທຳຕ່າງໆ ບາງທີກໍຢ້ານເພິ່ນເວົ້າໃຫ້ ຢ້ານຕິຕຽນ ຢ້ານແນວນັ້ນ ຢ້ານແນວນີ້ ຢ້ານຄົນບໍ່ແພງ ຢ້ານຄົນບໍ່ຮັກ ຢ້ານຄົນຊັງ ຢາກທຳດີໃນສິ່ງທີ່ຖືກຕ້ອງ ຢາກທຳໃນສິ່ງທີ່ເປັນປະໂຫຍດ ໂດຍຄິດພິຈາລະນາແລ້ວວ່າດີ. ຢາກຕັດສິນໃຈເຮັດແນວໃດແນວໜຶ່ງ ຢາກຈະລະປັບປຸງເຈົ້າຂອງໃຫ້ດີ ແຕ່ເຮົາກໍຄາກະແສທາງນອກ ຂະເຈົ້າຊິເວົ້າແນວນັ້ນ ຂະເຈົ້າຊິເວົ້າແນວນີ້ ຊິຜິດໃຈກັນຊີ້ນະ. ກໍບໍ່ສາມາດຕັດສິນໃຈທຳດີໄດ້. ແຕ່ພໍ ມໍລະນະໄພກໍເຂົ້າມາ ເຂົ້າມາ ມັນກໍຊິຈຳເປັນຕ້ອງເລືອກ ເລືອກແນວໃດທີ່ມັນຢ້ານແຕ່ໝູ່ເວົ້າໃຫ້ກໍຊິຖິ້ມແລ້ວບັດ ເອົາແຕ່ສິ່ງທີ່ມັນຈຳເປັນນະ ຈຳເປັນທີ່ສຸດ ຖືກຕ້ອງ ບໍລິສຸດ ຍຸຕິທຳຕ່າງໆ. ມື້ວານກໍໄດ້ຄຸຍກັບຄູບາອາຈານນະ ກໍຄຸຍເລື່ອງພະນີ້ແຫຼະ ພະ ຄວາມປະພຶດຂອງພະເຮົາ ກໍມີຄວາມປະພຶດທີ່ບໍ່ເໝາະສົມນະ ກໍເປັນມາເລື້ອຍໆ. ຄູບາອາຈານເພິ່ນກໍເວົ້າວ່າ ເອົາກັນໄວ້ເດ້ ເອົາກັນໄວ້ ຊີ້ນະ ເອົາກັນໄວ້ ແຕ່ວ່າເອົາກັນໄວ້ແລ້ວກໍມີແຕ່ບັນຫາ ມີແຕ່ຄວາມຜິດຊ້ຳໆຊາກໆ ດຽວມັນຊິເສຍໃຈໝູ່ ດຽວມັນຊິກະທົບກະເທືອນໃຈກັນ ດຽວມັນຊິມອງໜ້າກັນບໍ່ຕິດ. ແຕ່ວ່າບັນຫາມັນກໍເກີດຂຶ້ນມາເລື້ອຍໆ ເກີດຂຶ້ນມາເລື້ອຍໆ ຜົນເສຍກໍກະຈາຍກັນໄປ ກະຈາຍໄປສູ່ພະທີ່ເພິ່ນເຂົ້າມາໃໝ່ ກະຈາຍໄປສູ່ພະວັດອື່ນ ຜົນເສຍກໍກະທົບຕໍ່ອອກຕົນຍາດໂຍມ ກະທົບຕໍ່ສັດທາໄທບ້ານໄທເມືອງ ກະທົບຕໍ່ຊື່ສຽງ ເພາະວ່າຊື່ສຽງມັນກໍຊິກະຈາຍອອກໄປ ໄກອອກໄປເລື້ອຍໆ ນັ້ນແຫຼະ. ອັນທີ່ເຮົາບໍ່ກ້າຕັດສິນໃຈ ບໍ່ກ້າເຮັດໃນສິ່ງທີ່ຖືກຕ້ອງ ກົດກໍຄືກົດ ລະບຽບກໍຄືລະບຽບ ຜິດກໍຄືຜິດ ຈັ່ງຊີ້ນະ. ແຕ່ວ່າເຮົາກໍອະນຸໂລມເອົາກັນ ເອົາກັນ ກໍເລີຍພິຈາລະນາຄຳເວົ້າຄູບາອາຈານ ກໍບໍ່ເປັນການແກ້ໄຂ ບໍ່ເປັນການປັບປຸງ ບໍ່ເປັນການທີ່ສາມາດຫຼຸດພົ້ນຈາກໂລກທຳ ໂລກທຳ ເຮົາກໍຍັງຕິດໃນໂລກທຳ ຢ້ານຄົນຕຳໜິ ຢ້ານຄົນນິນທາ ຢ້ານຄົນ ຈາກທີ່ຄົນແພງ ກໍຊິກາຍເປັນຄົນບໍ່ແພງ ຈັ່ງຊີ້ ນັ້ນແຫຼະ. ແຕ່ມໍລະນະໄພມັນເຂົ້າມາ ມັນບໍ່ສົນໃຈ ມັນບໍ່ຢ້ານໃຜວ່າຈັ່ງໃດດອກ ເອົາເຮັດສິ່ງດຽວ ເຮັດສິ່ງດຽວ ຕັດສິນໃຈສິ່ງດຽວ. ແມ່ນຫຍັງນໍ ແມ່ອອກນໍ? ຮັບພອນເດີ ຊັ້ນເດີ ກໍຮັບພອນກ່ອນ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະຣັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປະນະຣະໂສ ຍະຖາ ມະນິ ໂຊຕິຣະໂສ ຍະຖາ ສັບພີຕິໂຍ ວິວັດ ຈັນຕຸ ສັບພະໂຣໂຄ ວິນະສະຕຸ ມາ ເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ສັບພະເທວະຕາ ສັບພະທຳມານຸພາເວນະ ສະທາ